କରୁଛୁ डंगा कौन करू बसेबी देख बना केन बनाउछु तुम तो डंगा बने आसेनी आईटी बेबी एमती कि है जत टंका आइरा आगे नेरा चल कहीं देखी देखा छाड़ दे ताको चलो काई मम्मा ने आला आस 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 डंगा सेवी এই করে এই তଳ করে ଯିବା डंगा सेवी अंधारे सापो आ माछो गेंडुआ गेंडू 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 तू किने गीत गाइबू डंगा भासले ऊपर चल कादू हो डंगा कौन है मामा जा रे डंगा भासी जा चला आको दादा दूधरा मामा भी कहते जा रे डंगा हसी जा रे एठे बस जा रे डंगा हसी जा रे डंगा हसी जा टगर जानी पानी की जानी पैंट उदा होजी गुड़ दुह आर गुड़ दुह नहीं ना जाओ नी अब चलो जीवा चलो एटा आम गाँ पोखरी एटा आम घर जो धड़ा देखा जोटा व्हाइट कलर एटा आम घर एटा पोखरी एटा मो पुओ हाय कर देले केमती अच्छा राजी तमें कह केमती अच्छा पचार सांग मान को पचार खाल हो जाए ये गाधेब
ଏଇଠି ଖାଇଦେବ। ଏଠି ହାତ ଗଲେ ପଡ଼ି ନାଇଁ ନାଇଁ ପାହାଡ଼ରା ଚାଲୁନ ଧରିବା। ବାବା କୁ କହିଲା ସିଡ଼ି କରିକି ଯିବା ଉପରକୁ। କେତେ କଥା ଗପୁଛ ତମେ। ପାହାଡ଼ ବାଦଲ ଉପରେ ପୁରା ଅଛି ହାତୀ। ପଡ଼ିବ ପଡ଼ିବ ଗୋଡ଼ ଖସିଯିବ। ଉପରକୁ ଯାଅନି। ଏଇଟା ଗୋଟେ ନୂଆ ଚଉରା ହେଇଛି, କିଛି ଲଗା ହେଇନି। ପୋଖରୀଟା କେମିତି ହେଇଛି କମେଣ୍ଟ କରିକି ସମସ୍ତେ ଜଣେଇବେ। ପାଣି ତ ବେଶୀ ହେଇନି, ଆମ ଆଡ଼େ ବର୍ଷା ହିଁ ନାହିଁ। ଆଜି ଟିକେ ବର୍ଷା ହେଇଯାଇଛି, କମରେ ବର୍ଷା ହେଇଛି ଆଉ। ଆଜି ଟିକେ କମ ହେଇଛି। ମୋ ପୁଅ କ'ଣ କହୁଛି? ନଡ଼ିଆରେ ସବୁ ଅଛି ଦେଖୁନ, ଖାଲି ନଡ଼ିଆରା। ଯିବା ଘରକୁ। କେଟା 15ଟା। ହଉ ପଳେଇ ଆସ ପଳେଇ ଆସ। ଚଢ଼ନି ଚଢ଼ନି, ଖସି ପଡ଼ିବ, ଖସିଯିବ ଗୋଡ଼। ଧୀରେ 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 ଧୀରେ। ଚାଲ ଚାଲ ଯିବା ଘରକୁ ଚାଲ। ଏମିତି ଫଟୋ ଉଠେଇବା। ଖାଲି ହେତିକି ଡ୍ୟାନ୍ସ। ସେମାନେ ଦେଖୁଛନ୍ତି। ଉଠା ହଉଛି ଯେ ଏମିତି କହ ଉଠେଇଛି। ହଉ ଚାଲ ଘରକୁ ପଳେଇବା। ଆଉ ହେତିକି ଭିଡ଼ିଓ ଥାଉ ଆଜି ପାଇଁ ଏତିକି। ମୋ ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ସାଙ୍ଗମାନଙ୍କ ପାଖକୁ ସେୟାର କରିବାକୁ ଜମା ବି ଭୁଲିବେନି। ଆଉ ଭିଡ଼ିଓଟି କେମିତି ହେଇଛି, ଆମ ଗାଁ ପୋଖରୀ ବି କେମିତି ହେଇଛି କମେଣ୍ଟ କରି ଜଣେଇବେ। ରହୁଛି, ବାଏ।